ສະຫວັດດີພໍ່ແມ່ພີ່ນ້ອງ ສະຫວັດດີຄັບ ພໍ່ແມ່ພີ່ນ້ອງປ້ອງປາຍເໝິດສູ່ຜູ້ສູ່ຄົນເນາະ. ມື້ນີ້ບ່າວພອນຊິມາເວົ້າເລື່ອງສຸຂະພາບເນາະ. ຕອນນີ້ກໍເລີ່ມດີຂຶ້ນແລ້ວພໍ່ແມ່ພີ່ນ້ອງ ເພາະວ່າບ່າວພອນນອນມານີ້ກໍປະມານເກືອບເດືອນແລ້ວພໍ່ແມ່ພີ່ນ້ອງເອີຍ ມັນຈຶ່ງຊິແບບຄ່ອຍໆດີຂຶ້ນເນາະ. ແຕ່ວ່າກໍຮູ້ສຶກແບບວ່າຍັງແບບມີອາການນິດໆໜ້ອຍໆທຸກຄົນ ແຕ່ວ່າມັນກໍເລີ່ມດີຂຶ້ນແລ້ວ. ບ່າວພອນກໍບໍ່ຮູ້ວ່າມັນເປັນຫຍັງ ຫຼືວ່າອາດຈະເປັນເພາະວ່າບ່າວພອນນີ້ບໍ່ເຄີຍຫຼັບເຄີຍນອນເນາະ. ແຕ່ກ່ອນບ່າວພອນບໍ່ໄດ້ນອນເລີຍທຸກຄົນເອີຍ ບ່າວພອນບໍ່ເຄີຍຫຼັບບໍ່ເຄີຍນອນແບບຫຼາຍປີຫຼືບໍ່ເນາະ ອັນນີ້ກໍບໍ່ຮູ້ເນາະ. ເພາະວ່າບ່າວພອນນອນມາແລ້ວມັນກໍຊິເລີ່ມດີຂຶ້ນ ດີຂຶ້ນເທື່ອລະນິດເທື່ອລະໜ້ອຍເນາະທຸກຄົນ. ແລະຕອນນີ້ກໍເລີ່ມແບບ ກໍດີຂຶ້ນແລ້ວເນາະ. ແຕ່ວ່າບ່າວພອນວ່າຖ້າກັບໄປນອນດຶກນີ້ ຫຼືວ່າບໍ່ນອນນີ້ ກໍອາດຊິກັບມາເປັນຄືເກົ່າກໍໄດ້ເນາະ. ບ່າວພອນກໍບໍ່ກ້ານອນດຶກເລີຍເດ້ທຸກຄົນເດ້. ເມື່ອກ່ອນນີ້ບ່າວພອນຊິນອນນີ້ປະມານຕີ 1 ຕີ 2 ເນາະທຸກຄົນ ຕີ 1 ຕີ 2 ແລ້ວກະຖ້າມັນແບບວ່າບ່າວພອນລາກຍາວໆ ອາທິດສອງອາທິດນີ້ ມັນຊິເມື່ອຍ ມັນຊິເລີ່ມແບບວ່າອາການມັນຊິເລີ່ມເພຍ ເລີ່ມຢາກນອນເນາະ ຕາກໍຊິລອຍໆ. ແຕ່ວ່າບ່າວພອນກໍນອນຕີ 1 ຕີ 2 ບ່າວພອນຕື່ນກໍ 9 ໂມງ 10 ໂມງເດ້ ແຕ່ມັນກໍເປັນເນາະ. ແຕ່ວ່າບ່າວພອນກໍປ່ຽນເວລານອນໃໝ່ແລ້ວ ຕອນນີ້ປະມານ 4-5 ທຸ່ມນີ້ ບ່າວພອນກໍເລີ່ມກັກນອນເນາະ ຫຼືວ່າປະມານທ່ຽງຄືນບ່າວພອນກໍຫຼັບແລ້ວ. ແຕ່ບ່າວພອນກໍຍັງເຮັດບໍ່ໄດ້ແບບນອນຕາເວັນນະ ມັນຍາກເນາະທຸກຄົນ ບໍ່ແມ່ນວ່າຍາກດອກ ຄືບ່າວພອນເຄີຍນອນດຶກມານານເນາະ ນອນດຶກມານານ ມັນກໍເປັນນຳບ່າວພອນເອງນີ້ແຫຼະ ທີ່ວ່າບໍ່ຫຼັບບໍ່ນອນເນາະ. ນີ້ແຫຼະ ພໍບໍ່ນອນນີ້ ນານໆໄປມັນຊິເມື່ອຍເນາະ. ແຕ່ກ່ອນບ່າວພອນນີ້ຊ່ວງແບບແຍ່ໆແຮງເນາະທຸກຄົນ ບ່າວພອນຊິນອນນີ້ ບາງຄັ້ງນີ້ 6 ໂມງເຊົ້າ ບາງຄັ້ງນີ້ 8 ໂມງເນາະ ຕອນທີ່ບ່າວພອນແບບຕິດເກມຕິດຫຍັງຕອນນັ້ນ ໂອ້ ຫຼາຍປີເດ້ພໍ່ແມ່ພີ່ນ້ອງເອີຍ ຕິດເກມມາຫຼາຍປີເນາະ ຮ່າງກາຍມັນອາດຊິພັງຫຼືບໍ່ເນາະ ອັນນີ້ກໍບໍ່ຮູ້ເນາະທຸກຄົນ. ອາການມັນນີ້ກໍຄືແບບວ່າ ມັນຊິເພຍໆ ອິດໂລຍເນາະທຸກຄົນ ເພຍຮ່າງກາຍ ແລ້ວກໍມັນຊິຢາກນອນເນາະ ນອນແນວໃດກໍບໍ່ພໍເນາະ ແລ້ວມັນກໍຊິຫາວ ກໍຄືຄົນງ່ວງນອນນີ້. ຕອນນີ້ບ່າວພອນກໍອາການເມື່ອຍຫຍັງກໍດີຂຶ້ນແລ້ວ ແຕ່ວ່າມັນຍັງມີແບບວ່າອາການຫາວນອນແບບນິດໆໜ້ອຍໆເນາະ ຕອນກາງເວັນນະ ນັ້ນແຫຼະ. ເປັນມາຫຼາຍປີແລ້ວພໍ່ແມ່ພີ່ນ້ອງ ແຕ່ບ່າວພອນກໍຍັງແບບ ຍັງບໍ່ເຄີຍແບບວ່ານອນ 4 ທຸ່ມ 5 ທຸ່ມ ແລ້ວກໍນອນຄູ່ມື້ ກໍຍັງເຮັດບໍ່ໄດ້ເນາະ. ຕອນນີ້ກໍຊິເລີ່ມແບບນອນໄວໆເນາະທຸກຄົນ. ບ່າວພອນກໍຢ້ານລະມັນເປັນແຮງເດ້ ແຕ່ກ່ອນກໍເປັນແຮງເນາະ ແຕ່ວ່າບ່າວພອນກໍແບບປ່ອຍປະຕົວເອງເກີນໄປນະ. ໂອ້ຍ ມາບ່າວພອນກໍວ່າຊິໄປຫຼິ້ນໄປທ່ຽວເນາະ ບ່າວພອນກໍກຳລັງໄປກຳລັງມ່ວນເນາະທຸກຄົນ ແຕ່ມັນກໍຊິເມື່ອຍໆມາກ່ອນ. ນີ້ກໍບ່າວພອນກໍວ່າຊິກັບບ້ານເນາະທຸກຄົນ ວ່າຊິກັບວັນທີ 25 ເນາະທຸກຄົນ ຊິກັບວັນທີ 25 ແລ້ວກໍໄປພັກຜ່ອນ ແລ້ວກໍຊິລົງມາໃໝ່ເນາະພໍ່ແມ່ພີ່ນ້ອງ. ຖ້າວັນໃດວັນໜຶ່ງເນາະ ບ່າວພອນສຸຂະພາບແຂງແຮງ ບ່າວພອນຊິໄປທ່ຽວໃຫ້ໝົດປະເທດໄທເນາະ ເນາະ. ແຕ່ວ່າກໍຫາຕົ້ນທຶນກ່ອນເນາະພໍ່ແມ່ພີ່ນ້ອງ ບ່າວພອນອາດຊິມາເຮັດການເຮັດງານ ຫາເງິນຫາຫຍັງກ່ອນ. ບ່າວພອນວ່າບ່າວພອນຢາກທ່ຽວເນາະ ຢາກທ່ຽວປະເທດໄທເນາະ. ຄົນເຮົານີ້ເກີດມານີ້ ຊີວິດໜຶ່ງນີ້ ບ່າວພອນກໍຢາກທ່ຽວປະເທດໄທເນາະ ຢາກໄປທ່ຽວແບບວ່າປະເທດໄທມີຫຍັງໃຫ້ທ່ຽວແດ່ເນາະພໍ່ແມ່ພີ່ນ້ອງ. ແຕ່ວ່າມັນກໍສຳຄັນເລື່ອງຄ່າໃຊ້ຈ່າຍນີ້ແຫຼະ. ແຕ່ບ່າວພອນຊິລົງມາກໍຊິຫາງານຫາຫຍັງເກັບເງິນກ່ອນເນາະ ແລ້ວກໍຊິໄປທ່ຽວ ໄປເບິ່ງນ້ຳທະເລ ຫຼືວ່າໄປທ່ຽວໃສຢູ່ປະເທດໄທເນາະ ກໍຊິນັ້ນແຫຼະ. ແຕ່ມັນຍາກກັບເລື່ອງຄ່າໃຊ້ຈ່າຍເນາະ ພໍ່ແມ່ພີ່ນ້ອງ ເຂົາຕ້ອງແບບໃຊ້ເວລາເດ້. ຫຼືວ່າຕອນນີ້ກໍທ່ຽວປະເທດໄທໃຫ້ທົ່ວ ແລ້ວກໍຊິກັບໄປ ອາດຊິໄປຫາທ່ຽວປະເທດລາວນຳເນາະ. ນັ້ນແຫຼະ ບ່າວພອນກໍຊິໄປຫາແບບເບິ່ງໃຫ້ໝົດເນາະ. ຖ້າໄດ້ທ່ຽວປະເທດໄທທົ່ວນີ້ກໍ ໂອ້ ສະແດງວ່າບຸນວາສະໜາມີເດ້ພໍ່ແມ່ພີ່ນ້ອງເນາະ. ລົງມາແລກໆກໍຊິ ຫາທ່ຽວໃນກຸງເທບນີ້ ບາງກຸງເທບກໍຍັງຫຼາຍເນາະ ເພາະວ່າບາງໝ່ອງບາງບ່ອນນີ້ ບ່າວພອນກໍຍັງບໍ່ຮູ້ ຍັງບໍ່ເຄີຍເຫັນຊ້ຳເນາະ. ນັ້ນແຫຼະ ແລະລົງມາລອບໜ້າກ່ອນ ພໍ່ແມ່ພີ່ນ້ອງ ລົງມາລອບໜ້ານີ້ ບ່າວພອນຊິເຮັດງານເນາະ ແລ້ວກໍຊິຫາເວລາໄປ ແລ້ວກໍລໍໃຫ້ເກັບປະສົບການໄປຈັກໜ້ອຍໜຶ່ງກ່ອນ ບ່າວພອນຊິໄປໃຫ້ທົ່ວເບິດເນາະ. ຊຽງໝອກຊຽງໃໝ່ ບ່າວພອນກໍຢາກໄປເນາະ ກໍຄືເຮັດຄືແບບວ່າຢູທູບເບີຄົນອື່ນເນາະ ຄືປະເທດໄທເພິ່ນໄປທ່ຽວປະເທດນອກຫັ້ນແຫຼະ ບ່າວພອນກໍຄືຊິບໍ່ມີໂອກາດໄດ້ໄປເນາະ ພາສົງພາສາກໍບໍ່ໄດ້ ແຕ່ວ່າຢາກຫາເລາະໃນປະເທດໄທເນາະທຸກຄົນເນາະ ຖ້າວ່າມີກຳລັງພໍກໍນັ້ນແຫຼະ ອີສອກອີສານ ທັງຈັງຫວັດລອກຈັງຫວັດເລີຍບໍນີ້ເນາະ ບ່າວພອນກໍຢາກໄປເນາະ. ປະເທດໄທກໍມັນກໍພັດທະນາເດ້ເນາະ ມັນມີຫຼາຍຢ່າງຫຼາຍອັນໃຫ້ເບິ່ງໃນປະເທດໄທກໍເນາະ ພໍ່ແມ່ພີ່ນ້ອງ. ຢ່າງເຊັ່ນທະເລກໍມີຫຼາຍໝ່ອງຫຼາຍໝ່ອງທ່ຽວເນາະ ແຕ່ວ່າມັນສຳຄັນກໍເລື່ອງເງິນເລື່ອງຫຍັງເນີ້ຍ ພໍ່ແມ່ພີ່ນ້ອງ. ດຽວບ່າວພອນກໍຊິພັດທະນາຕົວເອງເນາະ ຫາວິທີຫາເງິນຫາຫຍັງໃຫ້ໄດ້ກ່ອນ ກ່ອນທີ່ເຮົາຢາກໄປທ່ຽວໃສກໍເນາະ. ນັ້ນແຫຼະ ຕອນນີ້ກໍຊິລົງມາ ຖ້າກັບບ້ານລົງມາແລ້ວກໍຊິພະຍາຍາມພັດທະນາຕົວເອງເນາະ ພັດທະນາຊ່ອງເນາະ ພັດທະນາຕົວເອງໃຫ້ແບບວ່າເຕີບໂຕຂຶ້ນໄປ ແລ້ວເພື່ອເຮົາຊິມີໂອກາດໄດ້ເຫັນໄດ້ທ່ຽວປະເທດໄທເນາະ ພໍ່ແມ່ພີ່ນ້ອງ. ຢ່າງເຊັ່ນ ວັດອາຫຼອກອາລຸນຢູ່ປະເທດໄທນີ້ ມີແຕ່ວັດງາມໆນີ້ ບ່າວພອນກໍຍັງບໍ່ໄດ້ໄປຊ້ຳເນາະ ບ່າວພອນຍັງບໍ່ມີໂອກາດໄດ້ໄປຊ້ຳເນາະ ພໍ່ແມ່ພີ່ນ້ອງ. ປະເທດໄທມັນມີສະຖານທີ່ວັດ ຫຼືວ່າສະຖານທີ່ແຕ່ລະແຫ່ງນະ ມີແຕ່ສວຍໆງາມໆເນາະ ພໍ່ແມ່ພີ່ນ້ອງ. ນັ້ນແຫຼະ ບ່າວພອນກໍມອງວ່າ ກໍຂໍກັບບ້ານກ່ອນເນາະ ກັບໄປພັກຜ່ອນ ກັບໄປຫຍັງກ່ອນ ກໍລົງມາໃໝ່ກໍຊິໄປໃຫ້ທົ່ວບັດນີ້ ຫຼືວ່າອາດຊິລົງມາກໍຫາເຮັດວຽກເຮັດງານ ເກັບເງິນເກັບຫຍັງນຳກ່ອນເນາະ ພໍ່ແມ່ພີ່ນ້ອງ. ເພາະວ່າມັນກໍຕ້ອງໃຊ້ເວລາຈັກໜ້ອຍເນາະ. ບ່າວພອນກໍບໍ່ມີໝູ່ເນາະທຸກຄົນເນາະ ຖ້າມີໝູ່ໄປໃສມັນກໍມ່ວນເດ້ ໄປຜູ້ດຽວກໍໂອ້ຍເນາະ. ນັ້ນແຫຼະ ລົງມາຄັ້ງໜ້າກ່ອນ ຖ້າມີຜູ້ໃດ ຫຼືວ່າຄົນລາວນຳກັນເນາະ ເປັນຢູທູບເບີ ຖ້າວ່າມີຄົນຮູ້ຈັກໄປນຳກັນກໍດີເນາະ ພໍ່ແມ່ພີ່ນ້ອງ. ແຕ່ວ່າບາງຄົນຄືຊ່ອງໃຫຍ່ໆ ເຂົາບໍ່ຢາກສົນໃຈເນາະ ເຂົາກໍບໍ່ສົນໃຈນຳເຮົາ ມັນກໍຍາກເນາະ ພໍ່ແມ່ພີ່ນ້ອງ. ເພາະວ່າບາງຄົນຊ່ອງເຂົາກໍເຕີບໂຕ ເຮົາກໍຊິເຂົ້າໄປຫາເຂົາມັນກໍຍາກເນາະ. ຂະໜາດຖ້າວ່າຊ່ອງເຮົາຍອດວິວສູງໆຫຼາຍໆນະ ມັນກໍຊິມີຄົນເຂົ້າມາເອງ ພໍ່ແມ່ພີ່ນ້ອງ. ແຕ່ວ່າຍອດວິວ ຫຼືວ່າຄົນເບິ່ງຄົນຊົມຊ່ອງເຮົາກໍຍັງເປັນຊ່ອງນ້ອຍໆເນາະ. ຄົນທີ່ເຂົາມີຄົນເບິ່ງຫຼາຍໆ ເຂົາກໍບໍ່ເຂົ້າມາຫາເຮົາ. ເພາະສະນັ້ນເຮົາກໍຕ້ອງພັດທະນາເນາະ ພະຍາຍາມຫາວິທີ ແລ້ວກໍພັດທະນາຕົວເອງໃຫ້ຊ່ອງເຮົາເຕີບໂຕ ມັນເຖິງຈະມີຄົນເຂົ້າມາຫາເຮົາເນາະ ພໍ່ແມ່ພີ່ນ້ອງ. ນັ້ນແຫຼະ ພໍ່ແມ່ພີ່ນ້ອງ ບ່າວພອນກໍແຈ້ງວ່າວັນທີ 25 ນີ້ ບ່າວພອນຊິນັ່ງລົດກັບເນາະ ປະມານວັນທີ 25 ກັບໄປບ້ານກໍນະ ໄປຫາຖ່າຍຄລິບຖ່າຍຫຍັງຢູ່ທາງບ້ານ ແລ້ວກໍໄປພັກຜ່ອນກ່ອນເນາະ ໄປຫາໜໍ່ໄມ້ໜໍ່ຕອກ ໄປເຮັດຖ່າຍທຳມະຊາດຫັ້ນແຫຼະເນາະ. ໄດ້ຍິນຂ່າວວ່າພໍ່ແມ່ພີ່ນ້ອງຊາວຝັ່ງໄທເພິ່ນຢາກເຫັນທຳມະຊາດເນາະ ບ່າວພອນກໍກັບໄປກໍຊິພະຍາຍາມຖ່າຍໃຫ້ເບິ່ງເນາະ ຖ່າຍຫຍັງແຫຼະ ແມ່ນ້ຳໂຂງຫຍັງແຫຼະເນາະ ຖ້າໄດ້ຖ່າຍກໍຊິຖ່າຍມາໃຫ້ເບິ່ງວ່າເນາະ ເຮືອນຊານບ້ານຊ່ອງ